हेलो भाई नमस्कार जय जगन्नाथ चिको ऑफिशियल डॉग फार्म को आपको स्वागत करुच्ची भाईर तो छुट्टी देखो केमती कौन करी जाई तो पार्नी काटिया को टे फांका मिलगला ये तो कुकुर छुआ ना गोटे अच्छी फ्री आडप्शन पड़ी फ्री आडप्शन रे जहाँ कहले जन को दिहब मुझे माने आपन को देवी एमती कहीं ना जे यूट्यूब रे तुमको फ्री आडप्शन किए दौथे माने भल क्वालिटी मुझे भल क्वालिटी ही देवी मुझे कौन देवी आपन को कंटाक्ट करी जी सब मत केमती कौन मुझे प्रोसेसटा कहि आपन को आप आसवे फ्री आडप्शन दिहब अदे भाई कहते यूट्यूबर वाला जी फ्री आडप्शन कहीं दौन थे एमती भाई मु तो भल देवी ये मुझे आगुरी पकई मु तो क्या देखिए पकईनी कारण मुझे आगुरी पकई आपन को देवी देखिए आज गोटे पक्का हम आज काली भितर फ्री आडप्शन से कुकुर को पकईला आप देखा ता भर आम कुकुर सब देख आम मैक्सी तो उठिकी पलि बाहर शोक उठी मैक्सी देर हलदी हलदी लगी कुकुर देख टाइगर टाइगर ताल बुलिकी शुंगा चलती फिटा बुलूँ देख टाइगर ये कुकुर को नेबे बोली गोटे पिला काली आसी कांदुनी बांधुनी कौन मु टाइगर को नहीं भाई मु कहली से नहीं कौन रखिपार सी तो रही एक बाहर बंधा तो घर भर रही मैंने सी माने फुल एरिया से बुलिया दरकार राति फिटा बंधा रही खरा बेले भी फिटा रहे जे खाली सका संध्या टाइम बंधा टी हुए खरा टाइम फिटा रुए मो पाखे रुए राति भी फिटा रुए मो पाखे ये देख फिटा बुलूची चुई तो मोर मन दुख कर बही कारण काली चिकेन पकोड़ा खाई था खाई पाइलानी चुई आइलु बोलो मो बाबा आइलु लो अच्छो चुई आमर जीव हाजीपुर मेट्रिक हवा आम मेट्रो आसी सीतू भाई पाखु जी ये मैक्सी देख टिके टिके हलदी लगे मैक्सी देह स्प्रे कहीं मराई कुकर देख कुकर देह सारा स्प्रे मराई हलदिया मराई मैक्सी कौन ताकू माइला बेले मैक्सी कौन कला मत देखिकी आंगुड़ हलु थे है मु कौन कली स्प्रेटा आनी पिठे मारदी उड़ी मैक्सी ना एरिया उड़िला खाली एपटू सेपटू मत धरा देलानी स्प्रे फ्रे माइले से धरा फरा दिए लकी ना जीवा बुले लकी गोटे आखि लकी गोटे आखि देख से तार देख ब्लाक आ गोटे खसरा कलर देख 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 एपटा ब्लाक एपटा माटिया जो टेन कलर रोचे कलर देख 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 लो कलर आखि देख तो टिके ब्लाक रोचे एपटा आ गोटे कथा कौन कह भाई तुम सब कुकुर को घरे पुलाई रखिपर जर्मान सेपट पुलाई रखा सेमती खर्च सेमती सब सुविधा दरकार जर्मान सेपट आ सेमती ना जे आम कुकुर पुलाई रखीदी भिड़ कथा कुकुर जर्मान सेपट रखा भारी कष्ट भाई ताकू रखा गले बहुत कष्ट करा पड़ो कहीं सी कुकुर टिके टिके जगार कौटी खंडिया मंडिया वाले इन्फेक्शन कुकुर जमी हो कुकुर स्प्रे मरा हो पूरा सेमती स्प्रे मरा चलती पाउडर मरा चलती पूरा माने ताकू तुम टिके जी आम घर देखो जी कुकुर सब रूम वाला जी रूम वाला कुकुर तांकर स्किन इन्फेक्शन स्किन डिजीज सब बेले हुए है से जी सब रखती कुकुर रखी भिड करती सी हूँ कौन कह नर्माल लाब्रा बेलिया कुकुर नर्माल देसी कुकुर ये कौन कह रूम नथिया कुकुर रूम वाला कुकुर रख दी चार्टा भिड कर देखो से लगे मोर सब जर्मान सेपट सब प्रॉपर्ली जगिया पड़ू आ जर्मान सेपट ये नुहे खाईदे मोटा हो सी मोटा कुकुर नुह सी ग्रोथ कम रो मोर तो यहाँ फार्मिंग गोटे घर को आईलानी बोधे सब आटाक मुड अच्छा चुई तो पूरा आटाक मुड चुई गोटे छोटिया ना गोटे मुड़े मैक्सीर तो देह भल खराब होता कौन देह खराब था सी विश्वास कर राति बेला खाऊ ना जमा खाएनि आइस फैंस पक जमा खाइबनी ए बढ़िया आगे खाऊँ खुशी लगुच लगे टाइम लगे से तथापि से देह तार जमी आगुरी थी मोटा सोटा सेमती पलि आस ये कहीं एबे सी टे पतला बहुत अच्छी माकु चुलू खाली गोटे देख गलानी मैक्सी मैक्सी खेलुनी आगु बढ़िया खेले विशेष कर बढ़िया खेल टाइगर तार मैक्सी मैक्सी टिका
କୋକତାର କଣ ହେଲାଣି ପେଟ ତା ମୁଣ୍ଡରେ ପାଟି ଭିତରେ ମୁଣ୍ଡ ପୁରେଇ ଦଉଛି ଦେଖ ଏ ତା ପାଟି ଭିତରେ ପୁରା ଆଁ କରିଦଉଛି ତାକୁ ଦାନ୍ତେଇ ଚାଲିଛି ଟାଇଗର ହାକ୍ ହାକ୍ ଦେଖ ଦେଖ ସେ କାମୁଡୁଛି ତା ପାଟିରେ ପୁରା ତା ମ୍ୟାକ୍ସି ମୁଣ୍ଡ ପଳଉଛି ମାଡି ବଇଛି ତା ମୁହଁଟାକୁ ଦେଖ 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 ତା ପାଟିରେ ଟାଇଗର ପାଟିରେ ମୁହଁରେ ପଳଉଛି ତା ମୁହଁଟା ପଳଉଛି ମୁଣ୍ଡଟା ସେ ଦାନ୍ତେଇ ଚାଲିଛି हट हट मैक्सी हट हट मैक्सी हट नहीं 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 धा तक लगी धा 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 लगी एडिका एडिका खेल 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 से खेल कौन टाइगर तो कामुड़ दे टाइगर देखो के दांत देख देख टाइगर पूरा मुंह माडी हो मुहर पकई चलती तार मैक्सी डरी छानी आईगला मैक्सी हट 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 देख सी पूरा आ कर दउची ता पाटी भीतर पचाउची ता मुहटा पचाउची मैक्सी रो हे हट हट मैक्सी हट हट ए खेलंती बड़ा मैक्सी आगु खेलियो भाई विश्वास करो फ्रेंड्स मैच हुई से कौन चल सर आमर मैक्सी आगु खेल तो बाहर को आस मैंने खेलुव हरदम खेलुव मु उल्टी पार्टी करे एत कहीं खेलुच हालिया पड़ुच घर भितर कि विश्वास कर से खेलुना मानते देहटा दुर्बल था ना से खेलुना तथापि बागेला टिके देख से कामुड़ी पूरा मैक्सी मुहटा को चोबई दौर टाइगर पक्का कामुड़ा से साइलेंट किलर जो कहते टाइगर हूँ साइलेंट किलर चुप चुप दिन रही मच्छी ध ध ता मुँह देख कामुड़ी कामुड़ी कौन कर तू कहीं कौन को बाबा हूँ तू शुआ आमर ध तक आ गोटे जिन देख फ्रेंड्स आ गोटे जिन देख खेल देख मु कौन पकई सी जी आने कौन पकई कौन सिले गोटे बॉल टा आने बॉल खेल रात सब सब गोटाए राति उठुची 5टा भोर 5टा आखि बाखि कहीं पड़ुची कौन कर पकऊ देखे रही था ये पकया या बाड़ी की समस्ते खेलती है देख कोको पोजिशन को पड़े ना कोको तो देह भल नहीं सो सी मरला टाइम मैक्सी आम गेम खेल ने मैक्सी ने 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 नहीं सी नहीं नहीं ने ने मैक्सी ने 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 मरले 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 आज गलानी मैक्सी गलानी पकड़ने टाइगर तार जीव काटु काटु कर चुपीब टाइगर जमा दबनी नहीं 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 कहीं नहीं कहीं नहीं कहीं नहीं कहीं नहीं कहीं नहीं कुको कुको छुआ पलैला ना गोटे पुणी पुणी आहरी गोटे कुकर असुविधा कुकर छुआ पलैला कुकर क्षीर राग ये बरफ फरफ घसी तो पड़ी पार बरफ बरफ घसी माने तार थंडाटा देहरे अच्छी ना थंडा पुणी उठीज तो चेरर एमती रही पेट खराब हो देख पेट देख चेरर के मोटा मोटा होगा ये सब क्षीर अच्छी छुआ सब बिक्री हो गला ना कुकर सब हलदी हलदी देखा माने नेड़िया नेड़िया ये स्प्रेटा मरा तार ये जगटा तार कौन कहल जो क्षीर रहीगला छुआ ना क्षीर रहीगला कौन कर डाक्तर को पचार डाक्तर कहले क्षीर धुई दियो
କ୍ଷୀର କ'ଣ ଆମେ ଦୁହିଁ ପାରିବା? ଗାଈ ହେଇଛି ଆମେ କ୍ଷୀର ଦୁହିଁବି? ଦୁହିଁଲେ କାମୁଡ଼ି ଦେବ ନା, ଆଉ ସେ କେତେ ବି ଏମିତି ଧୁଇଁ ହେବନି। ତଥାପି ମୁଁ ଚେଷ୍ଟା କରୁଛି କ'ଣଟେ କରିବି, କାହିଁକିନା କ୍ଷୀରଟା ଯାଇନି ନା, କ୍ଷୀରଟା ରହିକି ଛେନା ମାନେ ଯେମିତି ଛେନା ଭଳିଆ ଛିଣ୍ଡିଯିବ। ଛେନା ଛିଣ୍ଡିଗଲେ ସେ ଚେର ନଷ୍ଟ ହେଇଯିବ। ଆଉ ଥରେ ଜନ୍ମ କଲା ବେଳେ କ୍ଷୀର ହେବନି। ସେଥିପାଇଁ ତାର ଗୋଟେ କ'ଣ ମେଡ଼ିସିନ ଦେବାକୁ ପଡ଼ିବ ଡାକ୍ତରଙ୍କୁ ପଚାରିକି। ଆଉ ତା ଭିତରେ ମୁଁ ଆସିଛି ଜିମ୍ ଯିବି, ପୁଣି ବାହାରୁଛି ଆସିଛି ଜିମ୍ ଯିବି। ସୂର୍ଯ୍ୟ ଦେବତା ହିଁ ପଳେଇଲେଣି ଦେଖ ପ୍ରଭୁ। ସୂର୍ଯ୍ୟ ଦେବତା ଆମର ପଳେଇଲେ। ଆଉ ଆମର ସବୁ ଦେଖିଲ କୁକୁରଙ୍କୁ। ଏବେ ଆମ ଗାଈ ବି ସେଠି ଶୋଇଛି କଳା କାନୁ ଘର ଭିତରେ। କଳା କାନୁ ତା କାଳି ସେ ଘର ଭିତରେ। ଇଏ ଆମର ନାଣ୍ଡୁଲୁ ତା ମା ନାଣ୍ଡିଲି। ବିଲ ମଝିକି ଗାଈ ନେଇ ପଳେଇଛି। କାଲିଟା ପିଟି ଦେଇଛି, ନାଣ୍ଡିଟା ବନ୍ଧା ହେଇଛି ହେଲା। ନାଣ୍ଡିଟା କାହିଁ ବାନ୍ଧି କଲ, ଗୋଟେ ଲମ୍ବା ପଘା ଲଗେଇ ଦେଇଛି। ନ ପକେଇଲେ ସିଏ ଆମର ଦୌଡ଼ିବ, ମୁଁ ତା ପଛରେ ଦୌଡୁଥିବି। ମୋର କିଏ ଦୌଡ଼ିବ ବିଲ ମଝିରେ? ସେ ଟେଳା ଦେଖାଉଛି, ଟେଳା ଆଦରେ ପଡ଼ିବ ମାନେ ମାଉଁସ ପୁଳାଇ ଛିଣ୍ଡିଯିବ। ଆଉ ସେ ଯୋଉ ସେଠି ଗୋଟେ ଠିଆ ହେଇଛି ଦେଖ, ସିଏ କ'ଣ କରୁଛି ଗାଈଟାକୁ ତାର ଫିଟେଇ ଦେଇକି ଇଆଡ଼କୁ ହୁରିଡ଼ି ଚାଲିଛି। ଦେଖ ଅନେଇ ଦେଖ ଚାଲି ଚାଲି ଆସିଥିବ। ଦେଖ ତା ଗାଈରେ ଦିଟା ଫିଟେଇ ଦେଇଛି। ଦେଖ ଅନେଇ ତା ପଛ ଚାଲି ନାଣ୍ଡି ହେଇଛି, ଠିଆ ହେଇଛି। ଦେଖ ହୁରାଡ଼ିଆରେ ଖାଲି ବ୍ୟସ୍ତ ରହୁଛି। ସେ ଗାଈ ଦିଟା ଇଆଡ଼କୁ ହୁରାଡୁଛି। ଆମ ଟୁଙ୍ଗୁର ବେଳକୁ ନେଇକି ଯାଇଛି। ମୁଁ ଏଇ ଆଉ ଟିକେ ପରେ ଯିବି, କୁକୁରକୁ ନେଇକି ଯିବି। ଆମର ଗାଈଟା ଫିଟେଇଲେ କିଛି ନାହିଁ, ଆମ ଗାଈକି ମାରୁଛନ୍ତି। ସେଥିପାଇଁ ତାକୁ ସେ ଫିଟଉଛନ୍ତି, ଆମ ଗାଈକି ସେ ଗାଈ ଆସି ମାରୁଛି। ମାରିବା ଦ୍ୱାରା ଆମ ଗାଈ ଇଞ୍ଜର୍ଡ ହେଉଛି। ଆମ ଗାଈ କାହିଁ କଳାଠି ଡର ନାହିଁ, ନାଣ୍ଡିର ସିଂହ ନାହିଁ, ତାକୁ ଟିକେ ଡର, ଆଉ କିଛି ନାହିଁ। ଦେଖ ଗାଈ କୋଉଠି ହେଲାଣି ଦେଖ, ଦେଖିଲ ଏଠି ଘରକୁ ଦୌଡ଼ିକି ପଳେଇବ, ସେଠି ରହିବନି ଜଣ। ସେ ନାଲିଆଟା ଯୋଉ ଆଗେ ଯାଉଛି ସେ ମଣିଷକୁ ଗୋଡ଼ି ମାରିବ। ଏଇ ପ୍ରବଳ ମାରଣା, ବର୍ଷା ପାଗ ପବନ କେତେ ଜୋର ହଉଛି। ଏଇ ଗଛକୁ ଦେଖି ଅନୁମାନ କରିପାରୁଛ। ଦେଖ କେତେ ଜୋର ପବନ ହଉଛି। ଦେଖ ଏଠି କାନିଟା ଏଇ ପବନ ଦେଖ, କିଏ ହଲଉଛି କି? ଦେଖ ମନକୁ ଦେଖ କେତେ ଜୋର ହଲୁଛି। ଦେଖ ଏ ଗଛ କି ଗଛ ଜାଣିଛ ସବୁ? ଏ ଫୁଲ ବି ମୁଁ ଆଗରୁ ବହେ ତୋଳିଛି। ମତେ ବୋଉ ଆମର ପଠାଏ ଏ ଫୁଲ ତୋଳିବାକୁ। ମୁଁ ଫୁଲ ତୋଳିଛି, ଠାକୁରଙ୍କୁ ଦିଆ ହୁଏ। ଏଇ ଫୁଲ ମୁଁ ବହେ ତୋଳିଛି ଛୁଆ ବେଳେ। ସେ ଦିନ କୁଆଡେ ଗଲାଣି। ଦେଖ ଗାଈ ଦିଟା ଚରୁଛନ୍ତି। ଟୁଙ୍ଗୁରୁ ବଳ ତାର ସେଠି ବସିକି କ'ଣ ହାଡ଼ ଚୋବେଇଲାଣି। ସେ କୋଉଠି କିନ୍ତୁ କ'ଣ ପାଉଛି ନାହିଁ। ମୁଁ ବସିଛି, ଯାହା ହଉଛି ମୋ ସାଙ୍ଗରେ ଆଉଛି। ମତେ ଏତିକିଟା ଭଲ ଲାଗୁଛି। ମୁଁ ଯୁଆଡ଼େ ଯାଏ ମୋ ପଛରେ ଆସିଛି। ଆଉ ଆମ କୁକୁର ଆସିବେନି କ'ଣ? ଆସିବେ ସେ କାହାକୁ କାମୁଡ଼ି ଦେଇଛି। ଇଏ ତା ସୀମା ଭିତରେ ରହେ, ସେ ସୀମା ବାହାରକୁ ପଳେଇছে ସେ କୁକୁର ସବୁ। ସେଥିପାଇଁ ଟୁଙ୍ଗୁରୁ ବଳଟା ଆମେ ଯୁଆଡ଼େ ଯାଇ ଟୁଙ୍ଗୁରୁ ବଳ ଯାଏ। ମୁଁ ଯାଇ ବିଲ ମଝିରେ ଯାଇକି ଟୋଟାଲି ବିଲ ଭିଉ ଦେଖ। ଆମର କଳାକୁ ଆଉ ନାଣ୍ଡି ଦିଟା ଚରିଆ ଟିକେ ଦରକାର। କେଡେ ଗୋଟେ ପଘା ଲାଗିଛି। ନାଣ୍ଡି ପଘା ଏଠି ଅଛି, ନାଣ୍ଡି ଯାଇ ସେଠି ଡବଲ ପଘା ଲଗେଇ ଦେଇଛି ତା ଦେହରେ। ଆମର ରାମ୍ପୁଛନ୍ତି। ଆଉ ଗୋଟେ ଭଲ କଥା ଶୁଣ, ମୁଁ ଗାଈକି ତ ସେଠି ନେଇକି ଯାଇଛି ଟିକେ ବିଲକୁ। ବୋଉ କବାଟା ଦେଇକି ପଳେଇଛି। ବୋଉ ତାର କବାଟ ଭିତରେ ପଇଛି, କହୁଛି ମତେ କବାଟା ଫିଟଉନୁ। ମୁଁ କହିଲି ମୁଁ ବିଲରେ ଆସିକି, ମୁଁ କହିଲା ଯାଉଛି ର, ଏଠୁ ଗଲେ ମାନେ ଯିବି। ଆଉ ଟିକେ ସେ ବସିବି, ସେ ଗାଈଟା ଜଗି ଦେଇକି ଯିବି ହେରି। ସେଟା ବାଡେଇ ଯାଉ ଆଜି ନେଲା କେନ୍ ଛାଡେ। ଦେଖିଲ କେନ୍ ନଉଛି ଦେଖ। ଆଉ କହିଛି ଆଉ ଟିକେ ଛାଡି ଯିବି। ଆମ ଟୁଙ୍ଗୁରୁ ବଳ ବି ଜଗି ବଇଛି। ଟୁଙ୍ଗୁରୁ ବଳ ପାଖକୁ ଗାଈ ଯିଏ ଆସିବ ସେ ଗୋଡେଇବ, କିନ୍ତୁ ଆମ ଗାଈକି ଜମା ଗୋଡେଇବନି। ସେ ଜାଣିଛି ଆମ ଗାଈ କାଳି ଟିକେ ଫୋପାଡ଼ି ଦବ। ମାଇଲାନି କାଳି ଜାଣିଛି ଆମ କୁକୁର ସେ। ଭାଇ ଦେଖ ମେଘ କେତେ ଜୋରେ ଉଠିଛି ହେଲା। ପବନ ଦଉଛି, ଥଣ୍ଡା ପବନ। ମେଘଟା ଭାଙ୍ଗିଗଲା, ଥଣ୍ଡା ପବନ ଦଉଛି ଯେମିତି ମାନେ ଗୋଟେ ଏସି କି କାଟିଦବ। ଏଡେ ଜୋରେ ଥଣ୍ଡା ପବନ ଦଉଛି, ଚିଲ୍ଡ କରିଦଉଛି ଦେହ ପୁରା। ଶୀତ ଲାଗୁଛି ମାନେ ଏଡେ ଖରା ଗରମରେ ଆଜି କେତେ ଚିଲ୍ଡ ଲାଗୁଛି। ଦେଖ କେତେ ଜୋରେ ମେଘ ଉଠିଛି ଦେଖ। ଆ ଭିତରେ ଇନ୍ଦ୍ର ଦେବତା ଥିବେ ତ। ଇନ୍ଦ୍ର ଦେବତାଙ୍କୁ ବେଲ କରିବନି, ଭଲରେ କୁହ ଠାକୁର ପ୍ରଭୁ ଆଜି ମେଘଟା କାଚି ଦିଅନ୍ତାନି, କିନ୍ତୁ ମେଘ ହବନି। କେତେ ବଢିଆ ଭିଉ ଦେଖାଯାଉଛି କିଲୋ। ଏଇଟା ତଳ ନାଇଟ୍ ହେଇଯାଉଛି।
ଦେଖ ମୁଁ ଦେଖଉଛି। ହଁ ପୁରା ମଜା ଲାଗୁଛି ଭ୍ୟୁଟା ପୁରା ମସ୍ତ ଲାଗୁଛି ଭ୍ୟୁ ପୁରା ଫାଣ୍ଟାଷ୍ଟିକ ଭ୍ୟୁ ଯାହା କହନ୍ତି ପୁରା ମସ୍ତ। ଦେଖ କେମିତି ମେଘଟା ଦେଖ କେମିତି ଉଠେଇଛି ଟୋଟାଲ ଠ ମାରି ଦେଇଛି ମେଘ। ଦେଖିଲ କିନ୍ତୁ ମେଘ ଠ ମାରିଛି ମଜା ଲାଗୁଛି ପୁରା ଚିଲ୍ ଲାଗୁଛି। ମୋ ଗାଈଗୁରା ପୁରା ଥଣ୍ଡାରେ ପୁରା ଚରୁଛନ୍ତି। ମୁଁ କହିଲି ମେଘଟା ବୋଧେ କାଚିବ ମୋବାଇଲ ଦିଟା ନେଇକି ଆଇଛି। ମୋବାଇଲ ଦିଟା ଗୋଟେ ଫୋନରେ ଭିଡ଼ିଓ ଅଛି ଗୋଟେ ଫୋନରେ ମେଘ କାଚିଲା ମାନେ ଶୁଖିଲାଟାରେ ମୋବାଇଲ ଦିଟାକୁ ଦାଇଯିବ। ଗୋଟେ ମୋବାଇଲ ଏବେ ଯୋଉଟା କିଣା ସିଏ ବଞ୍ଚିଯିବ କାହିଁକି ନା ସିଏ ମୋବାଇଲ ଓଦା ହେଲେ ବି କିଛି ହବନି। ଏ ମୋବାଇଲଟା କିନ୍ତୁ ନଷ୍ଟ ହେଇଯିବ ପୁରା ପାଣି ପଶିଯିବ ଏଥିରେ। କିନ୍ତୁ ମେଘଟା ନ ହଉ ମୁଁ ପୁରା ବିଲ ମଝିରେ ଆଉ ଦେଖ ଭିଉ ଦେଖ କେମିତି ପୁରା ବାଦଲ କେମିତି ଛାଇଛି ଦେଖ ସେଠି କେତେ ଜୋରେ ବାବାରେ କେମିତି ଯାଉଛି ଦେଖ ମେଘ। ସେପଟ ଅନ୍ଧାର ହେଇନି ସେପଟଟା ଖାଲି ସେଇ ପଟଟା ଆଲୁ ଅଛି ଏଇ ସେତିକି ଦେଖ ଏପଟ ସବୁ ଦେଖ ଗୋଟେ ବାଦଲ ଯେମିତି ଉଡ଼ିକି ଯାଉଛି ସେପଟକୁ ଯାଉଛି ପୁରା ଯେମିତି ମେଘଟା ପୁରା ଉଡ଼ିକି ଯାଉଛି ସେଠି କାଚିଦେବ। କିନ୍ତୁ ମେଘଟା କୋଉଠି ଗୋଟେ କାଚି ଦେଇଗଲାଣି ବୋଧେ ସେଇ ଜାଗାରେ ହଉଥିବ ମେଘ ନହେଲେ ସେ ଜାଗାରେ କୋଉଠି ହଉଥିବ ମେଘ। ଏଇ ଜାଗାଟା ମସ୍ତ ଦେଖାଉଛି ସବୁଠି ଦେଖ କେମିତି ଦେଖାଉଛି କିଲୋ ମସ୍ତ ଦେଖାଉନି। ଇଏ ଏମିତିଆ ପାଗକୁ ଯିଏ ଦେଖିବାକୁ ଚାହିଁବ ବହୁତ ମଜା ଲାଗେ ପାଖରେ ନିଜେ ଦେଖିଲେ ବହୁତ ବହୁତ ଖୁସି ଲାଗେ। ମତେ ତ ବହୁତ ଖୁସି ଲାଗୁଛି ଆପଣମାନଙ୍କୁ ବି ଲାଗିବ କାହିଁକି ନା ସେ ଯେମିତିଆ ଇଏ ଯେମିତି ହେଇଛି ବି ନ୍ୟାଚୁରାଲଟା ଯେମିତି ମସ୍ତ ଲାଗେ। ନ୍ୟାଚୁରାଲଟା ଭଲ ଆଉ ଖାଲି ଗାଡ଼ି ଘୋଡ଼ା ଘର ଫର ପାଣି ପବନ ଗଛ ପତ୍ର କିଛି ନଥିବ ସେଗୁଡ଼ା କଣ ଭଲ ଲାଗେ। ଏମିତିଆ ଜାଗାରେ ମଜା ଲାଗିବ। ଏମିତିଆ ଜାଗାରେ କାହାକୁ ରହିବାକୁ ପସନ୍ଦ ଲାଗେ ମତେ କହିବ ତ କମେଣ୍ଟରେ ଜଣେଇବ। ଏମିତିଆ ସବୁ କାହାକୁ ପସନ୍ଦ ଏ ବିଲ ବଣ ଫଣ ଏଇ ଦେଖ ଯୋଉ ବୁଦା ଗଛ କେଜେଇ ଗଛ ଆମ ଏଠି କେଜେଇ ଗଛ ଦେଖୁଛ ସେପଟ ଦେଖୁଛ ସେପଟ ପୁରା ସେଠୁ ପୁରା ଏଇ ସିଧାରେ ଆମ ଘରଟା ଅଛି ପୁରା ଏଇ ସିଧାରେ ହେଲା ସେଠୁ ପୁରା ଏଇ ଜାଗାରେ ଆମ ପୁରା ଟୋଟାଲି ବଣ ଏଗୁରା ସବୁ। ଆଉ ଏପଟ ସବୁ ବଣ ଦେଖ ଏଗୁରା ସବୁ ତାଙ୍କ ସବୁ ବାରି ସବୁ ବଣ ଜଙ୍ଗଲ ସବୁ। ଆମ ବାରି ତ ଦେଖିଥିବ କେତେ ଥଣ୍ଡା ଲାଗେ ଗଛ ପବନ ରହିଲେ ଗଛ ପତ୍ର ରହିଲେ ସବୁଠୁ ଭଲ ଗଛ ପତ୍ର ରହିଲେ। ସେପଟ ବି ସବୁ ଛାଇଗଲାଣି ପବନଟା ଯେତେ ଜୋର ହଉଥିବ ସାଉଣ୍ଡ ହଉଥିବ ମୋବାଇଲରେ ବି କେତେ ଜୋରେ ଦେବୁ ସେଠି। ଆମ ଟୁଙ୍କୁରୁ ବେଳକୁ ମାନିବାକୁ ପଡ଼ିବ ମୁଁ 4ଟାରୁ ଆସିଲାଣି ଘରକୁ ଯାଇକି ଫେରିକି ଆଇଲାଣି ପୁଣି ଥରେ ସାତାର ଶୋଇଛନ୍ତି ଜଗିକି ଶୋଇଛନ୍ତି। ଗାଈ ଦିଟା ଯୋଉ ଆସିନଥିଲେ ହୁରାଡ଼ି ଦେଲି ଏ ଗାଈ ଦିଟା କିନ୍ତୁ ଇଏ ହୁରାଡ଼ିଲା ସେ ଗାଈ ଦିଟା ଏଇଠି ଥିଲେ ହେଲା ଗୋଟେ ଗାଈ ଆଙ୍କ ମଝିରେ ଥିଲା ସେ ହୁରୁଡ଼ିଲା ଯେ ପଳେଇଲେ ଗାଈ ଦିଟା ଯାଇ ସେପଟ ସେ ଯୋଉ ଘର ଦେଖାଉନି ସେ ଘର ସେପଟକୁ ଏଇ ଘରର ସେପଟକୁ ପଳେଇଛନ୍ତି। ଆଉ ପବନଟା ଅଲଗା ପ୍ରକାର ଦେଖାଉଛି କଣ ଲାଗୁଛି ମୁଁ ମସ୍ତ ଲାଗୁଛି ବିଶ୍ୱାସ କର କହିବି ପାରୁନି ମାନେ ମୁଁ ମୋ କହିବାର ଶୈଳୀ ବି ମୁଁ ଭଲକିରି କହିପାରୁନି। ପବନଟା ଏତେ ଖୁସି ଲାଗୁଛି ଏ ପବନରେ ରହିବାକୁ ଆଉ ଏତେ ମଜା ଲାଗୁଛି ଏ ପବନଟା କଣ ଲାଗୁଛି ମସ୍ତ ଲାଗୁଛି। ସେଥିପାଇଁ ଏମିତିଆ ଜାଗାରେ ରହିବ ବଢିଆ ଲାଗିବ। ମତେ ଏତେ ଜାଗାରେ ବହୁତ ଖୁସି ଲାଗେ। ମତେ ଏଇ ଜାଗା ପ୍ଲସ୍ ଯୋଉ ଗଛ ପଛ ହେଇଥିବ ବରଫ ଜାଗା ଏ ସବୁ ଜାଗାରେ ମସ୍ତ ଲାଗେ। ଯେବେ ଯିବି ଆପଣମାନଙ୍କ ସପୋର୍ଟରେ ମୁଁ ତ ନିଶ୍ଚୟ ଯିବି। ଆପଣମାନଙ୍କ ସପୋର୍ଟ ମିଳିଲେ ତ ମୁଁ ଯେମିତି ହେଲେ ଯିବି ମୋ କୁକୁରକୁ ନେଇକି ଯିବି। ଆଉ କଣ କରିବା ଏତିକି ତ କହୁଛି। ଆମ ଗଛ ଦେଖ ସବୁ ଗଛ ନୁହଁ ତ ବାଦଲ ଦେଖ ବାଦଲ କେମିତି ଛାଇଛି କେତେ ଜୋର ଅନ୍ଧାର ହେଇଯିବ ବାବାରେ ପବନ ପଛରେ ମତେ ପେଲି ଦେଉଛି ଯେମିତି। ଗଛ ତାଳକୁ ଦେଖ କେତେ ଜୋର ପବନ ହଉଛି ତାଳକୁ ଦେଖିଲେ ଜାଣିପାରୁଥିବ ତାଳ ଗଛକୁ ଦେଖ ଜୁମ୍ ବି କରୁଛି ଦେଖ କେତେ ଜୋର ପବନ ହଉଛି ଦେଖ ଦେଖ ଅନେଇଥିବ ପତ୍ର କେତେ ଜୋର ହଲୁଛି ଦେଖ ପବନ ସାଉଣ୍ଡ ମୋବାଇଲ ସାଉଣ୍ଡ ହଉଥିବ ଜାଣିପାରୁଥିବ କେତେ ଜୋର ପବନ ସେ ଚଢେଇ ଉଡିକି କୁଆଡେ ପଳଉଛି ହେଲା। ଏ ମଜା ଲାଗେ ଇଆଡକୁ ସବୁ ପଳେଇଲା ମେଘ କେମିତି ଲାଗୁଛି ବାବାରେ ଯେମିତି ତଳେ ଗଳି ପଡିବ ମେଘ। ସେଠି କିଏ ଯାଉଛି ଯେମିତି ଉପରୁ ଠାକୁର ଯେମିତି ଯାଉଛନ୍ତି ସେପଟକୁ ଯୁଦ୍ଧ ହଉଛି ଯେମିତି ଉପରେ ସେମିତି ଦେଖାଉନି। ଏପଟୁ ମେଘଟା ଭାଙ୍ଗିଗଲା ଏପଟକୁ ପଳେଇଲା କାଚି ଦେଇଥିଲେ ମେଘଟା ବଢିଆ ହେଇନଥାନ୍ତା କେତେ ସୁନ୍ଦର ଦେଖାଉଛି। ୱାଓ ମଝିରେ ଠିଆ ହେଇଛି ବିଲ ମଝିରେ ଠିଆ ହେଇଛି ମୁଁ ସେତିକି ବେଳକୁ ଦେଖ ମେଘ କେମିତି ପବନଟା ପ୍ରବଳ ଜୋର ଦଉନଥିଲା ମୁଁ କହୁନଥିଲି ପବନଟା ପୁରା ଭାଙ୍ଗି ଯାଇଛି ଦେଖ ମେଘଟା ପୁରା ଗୁମସୁମ କରିଦେଇଛି କାଚିବ ମୋରି ଉପରେ ଏପଟୁ ଫାଙ୍କା କରିଦେଇଛି। ଏଇଠି ଦେଖ କେଟେ ଜୋରେ ଘୁରିଛି ସାଢେ ମେଘଟା ଥିଲା ଦେଖ ସେପଟ ସବୁ ଫର୍ଚା ହେଇଗଲା ହେଲା। ସେପଟ ନଥିଲା କି ମେଘଟା ସେପଟୁ ଉଡିକି ଏଠିକି ପଳେଇଲା ଯେ ମୋରି ମୁଣ୍ଡ ଉପରେ କାଚିବ ସେମିତି ଦେଖଉଛି। ଇନ୍ଦ୍ର ଦେବତା ବୋଧେ ମୋ ଉପରେ ରାଗିଛନ୍ତି କଣ କେଜାଣି ରାଗିଛନ୍ତି ଥିବେ ବୋଧେ ନହେଲେ ପଡିବ ବୋଧେ ମୋରି ଉପରେ। ଏ ସବୁ ଯାକ ପୁରା ମୋରି ଉପରେ ଖେଳି ଯାଇଛି
ना तथापि आकाश पूरा क्लीयर कर सेपटू देख पलैी सब सब पलैी सेपटू मेघटा भांगी तो जाइए लगुच कहीं कही होनी भी पवन पूरा पारि देछि ना पूरा गुलगुलिया से लगे मेघटा टोटाली भांगी बा तथापि किसी भय ना आम जाकिश्वर पलैलानी देख गाड़ी लाइट देखा सेठी आउ गोटे कथा कौन कहला देख सेठी गाई गुराक अच्छा से जगह देख देख से जगह गाई अच्छा देख देख लोक बैसन से कि जे बाटर जूम कर देख ये 4K वीडियो करनी ना 4K वीडियो करथिला किछि नै जे टिके लोड नहुनी एठी क्या चल चल गया चल गाड़ी गाड़ी नहीं किया अरे गाड़ी नहीं किया गाड़ी आनु गोटे मेघ मो ऊपर पइला पांठो पाटे कोड पइला ए कोड पइला ना मेघ हबनी काहे ना मांगी गला सियाडू तो अछि आडू को नाही।